တစ်ချိန်ကနာမည်ကြီးခဲ့တယ်ဓမြဘူပုံမိုးတီးရဲ့ယန္တနာတိုက်မြို့မယ်ဒါဥမြတ်သာဘလို့သိတာလဲကျုပ်ကယူသားလုတ်ကန်စားတော့ပြီးတော့တရားဓမ္မနဲ့မွေ့လျော်နေတယ်ဆိုတာဘုံဘကောင်သိပါတယ်တစ်ချိန်လုံးကဥမြတ်သာဘာဆိုတာကိုလဲချို့တို့ကလေးဖွဲ့ကသိပါတယ်ဥမြင့်မောက်ပဲဥကတစ်ချိန်လုံးကစွန့်စွန့်ဆဆအလုပ်အမတန်ဝါသနာပါခဲ့တယ်လူစိုးလူမိုက်ကြီးပေါ့အခုမောင်မကောင်လက်ထက်ကိုအားလိုက်တယ်ဓမြဘူဘုံမိုးသီးရဲ့ယန္တနာတိုက်မြို့ပေါ်မှာဟိုးတစ်ချိန်လုံးကဥလဲရှာခဲ့ပူပါတယ်ကိုယ်အဲ့ဒီယန္တနာမြို့ပုံလေးကယန္တနာတိုက်ကြီးတွေကလေချွေစင်မျိုးဆက်စားလို့မကုန်ဘူးလို့အဲ့ဒီသွားတဲ့လမ်းခီးမှာလေလူသားစားထောင်ကျောက်တယ်အများကြီးရှိတယ်ဆိုတော့ပူတည်ထားတယ်ဆက်ပြောပါဦးဦးကဒါတွေကိုသိစိတ်ဝင်စားတာဒါပေမဲ့အဲ့ဒီယန္တနာတိုက်ရှာဖွေတဲ့လမ်းမှာသူတော်စင်ပုဂ္ဂိုလ်တူနဲ့တွေ့ပြီးတော့လောဘဒေါသမောဟတွေကိုပယ်နိုင်ခဲ့တာပေါ့အခုချိန်မှာမောင်ဘကောင်ကိုပြောပြသလိုပဲဦးဟာတရားဓမ္မတွေမူလျော်နေပါပြီပေါ့ဦးဘာမှစိတ်ဝင်စားတော့ဦးမြတ်သာပြောပုံအရဆိုရင်ဒီဓမ္မကြီးမိုးသီးရဲ့ရဏတိုက်မြေပေါ်မှာတော့စိတ်ဝင်စားဖို့ကောင်းလာပြီဗျာဒီမြေပေါ်အကြောင်းကိုသိရလို့ရမလို့ကျင်တဲ့လူရှိမှာပေါ့ဟုတ်တာပေါ့မောင်ဘကောင်ဒီလိုဆွေးစင်မျိုးဆက်ချမ်းသာနိုင်မဲ့ယရနာတိုက်မျိုးဘူးကိုဘသူမလို့ချင်မရှိပါမလဲကွဒီလူပေးခဲ့တဲ့မျိုးကတချို့တဝက်ပဲရှိဦးမယ်ကွတကယ်လို့ဒီပြည်မျိုးနဲ့ပတ်သက်ပြီးတော့မောင်မကောင်စိတ်ဝင်စားတယ်ဆိုလို့ရှိရင်ဆက်ပြီးဆောင်ရွက်ပေါ့ကွတည်တဲ့လူနဲ့ဒီယရနာမျိုးနဲ့ဘလို့ပတ်သက်နေလဲဆိုတာကြီးသူ့ကိုတတ်တဲ့တဲ့ခံဘသူလဲဆိုတာကြီးကိုမောင်မကောင်တို့စွန့်စားအောင်ပေါ့မှန်တာပေါ့ဗျာခုချိန်မှာတရားခံဘသူလဲဆိုတာမသိသေးပါနဲ့။အဲဒီတည်ဆုံးတဲ့လူကတော့ဟာကိုရရယောဂတဲ့ဗျာ။ကိုရရယောဂတဲ့။ခဏကြပါခင်ဗျာ။ကျွန်တော်ပိုက်စားလို့တပြားလေးများတပြားတပြားတော့ဆူကျဲခဲ့ကြပါခင်ဗျာ။ခဏကြပါခင်ဗျာ။ကျွန်တော်တမင်းမစားရသေးဘူး။တပြားလေးများတပြားတပြားတော့ဆူကျဲခဲ့ကြပါခင်ဗျာ။ကျွန်တော်တငယ်ချင်းကိုဗျာဒီမှာစောင်းပါကျွန်တော်အဲ့ဒါကိုလုံးဝမတင်တော့ဘူးပြိမ်မင်းရဲ့ကိုကြီးကြပါဗျာစာရင်းရသာဒါတို့တော့ပါပါဗျာအဲ့တော့တို့ကပန်ဝန်းကျင်မှာတက်လွန်သားတွေရအောင်ရှာမယ်ခင်ဗျာဒီတော့ဆယ်နေပို့ပြီးစစ်စစ်ကြီးပြောရတော့ဟုတ်ပါဆရာဖေဖေပြောတဲ့အတိုင်းဆိုရင်ဓမြဘူဘုံမိုးတီးရဲ့ရန်လာတိုက်ချောင်းကြားရတဲ့ဘက်စိတ်ဝင်စားကြပါပဲနော်စိတ်ဝင်စားပဲပဲနေမလဲနေမွေဒီတက်တက်စားလို့မကုန်ဘူးဆိုတော့အားလုံးစိတ်ဝင်စားကြပါလိမ့်ကျွန်တော်တော့စိတ်ဝင်စားလာတယ်အဲ့ဒီယရနာတိုက်အကြောင်းကိုမြတ်တာပြီးထားတယ်ငါငယ်လည်းပြီးထားတယ်ဒါပေမဲ့အန်ကယ်လို့ပြီးထားသလောက်ဆိုလို့ရှိရင်မောင်ဘကောင်လက်ထဲကိုမြတ်တာအပ်လိုက်တဲ့ယရနာမျိုးအပြည့်စုံမဟုတ်ဘူးဖေဖေပြောတဲ့အတိုင်းဆိုရင်ကိုဘကောင်လက်ထဲကိုရောက်သွားတာရေဘူးတစ်ခုရဲ့အိုင်စားတစ်ခုရဲ့ပေါ့ဟုတ်တယ်သမီးမြတ်တာပြိမ့်မိုက်တော့တော့တန်ဖိုးရှိတဲ့မျိုးဘာဖြစ်လို့များမောင်ဘကောင်လက်တွေအပ်လိုက်တယ်မသိဘူးဦးမြတ်သာစိတ်ဝင်စားတော့လို့နေမှာပါပဲဟိုအင်္ဂါဘာဆက်လို့ကျင်လဲအင်္ဂါအဲ့ရတနာမျိုးကိုရှာနေတာကြာပြီကွာခုတော့အကြောင်းသိပြီပေါ့ဘာလို့ကြောင်းသိတာလဲဖေဖေရတနာတွေရဖို့အကြောင်းသိတာပေါ့သမီးရဲ့ဖေဖေမှာရတနာမျိုးဘုံလည်းမရှိဘဲနဲ့ဘလို့ရှာမှလဲပြီးတော့အဲ့ဒီလန်ကီကအရန်အနေများတယ်ဆိုလူသားဆောင်ရောက်တယ်လည်းရှိရဲ့ဆိုရှိတော့ဘာဖြစ်လဲညမွေလှမ်းကြီးလေရောက်တောင်ကြီးဘွားရောလို့ဆိုတာမှာဒီလိုပဲဖြစ်တတ်မှာပေါ့ကြိုက်တယ်အဲ့ဒီတက်ပြီးမျိုးကိုကြိုက်တာအန်ကေနဲ့မောင်သူကတော့လုပ်ငန်းပူပေါင်းလုပ်နေကြတယ်ဆိုပေမဲ့အန်ကေတဘွားတစီဘွားတွေဖြစ်သွားစီအန်ကေမှာလေဒီသမီးလေးတယောက်တည်းရှိတာပေါ့အန်ကေကကျွန်တော်အတွက်တော့အတိုင်းလက်လုံကောင်းပါတယ်အော်အငဲသဘောတိုင်းကျွန်တော်ရင်ထဲမှာရှိပါတယ်။မောင်သူရရင်ထဲမှာဒီသဘောမျိုးရှိတယ်ဆိုရင်အငဲကလည်းပြောစင်ပြောလိုက်တာပြောရတော့မှာပေါ့
ดีเจรนามีบงอ่ะสี่ยังดีบ้ากองเล็ดเทียวยาวตัวอะไรตระหงสารีเล็ดเทมันสี่เอ๋อจันเนี่ยมีบงนี่เสียชาวเวลูรอดมีบงนี่อาลงดูเล็ดเทียวแล้วบ้ามาเบียวเสียมลูกจันเนี่ยมีบงนี่จันเนี่ยยังเสียไปมั้ง สรุปก่อนนะเดี๋ยวเอาหน้าบ้องยี่เลยจบยี่ลูกสาวต้องตัดผมซะแล้วจ้าวีนี่แบบยุบไปเนี่ยจิ๋วบ้องยี่ลูกดูเจ้ามือเลยจิ๋วซาต้องอะไรชิวะเจ้าลูกเราซาอยู่ถ้าเจ้ามือดูเจ้ามือยาละมั้งบ้องยี่เลยเราโอ้จะเสียยี่ลูกยังมาจ้าวมาอุลีพี่เอสุยพี่บุตรเจ้าเนี่ยอุลีมาชีเลยยันนามีบ้องยี่ลูกไปเลยเจ้านามีบ้องเขาเดี๋ยวนี้ละทำไมไอ้บ้องมือดีเนี่ยยันนามีบ้องบ้องเสียยากุย จะเลี้ยงมาเจ้าบ้างชีเลี้ยงไม่ใช่บ้างอ๋อทำไรนั่นเต็งวัวมาจูดานี่จุดตองเนี่ยเจ้านามีบ้างมาเปลี่ยนนั่นเสบียงตองสาวลุงยาวจะว่าชีเลี้ยงได้ยัดชูไปเลยวะเนาะไม่รู้ว่าในมอญเลยไม่รู้ว่าในพยาบาลเป็นจำไม่เป็นมอญเลยจะได้ยินเสียงเดี๋ยวจุดที่เลี้ยงไม่ดีชีเลี้ยงไม่ใช่บ้างมอญเลยเฮ้ยมอญเลยยังไงวะไอ้สีตองเนี่ยมาเปลี่ยนแล้วเป็นมาแต่แกไม่ตีละไม่ชีเลี้ยงไม่ใช่บ้างมอญเลยเฮ้ยไม
ไม่ได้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 
这就天天在吃垃圾，吃垃圾咱们该都得比一下。干嘛？都是不来米东西，就不背了嘛。家，吃吃人家把俺穷。哎，米弟，把你给啥出来了？哦。 有啥子装备来帮助我？穿上牛皮装的。哦，您楼上去了，搞不？注意，别拉张。这前年，都看病。 我局里变啥不？去单位听嘛。我真的要弄，我们这你看我们那里吵嘛，家里一个，我爱奥尼了。结果你这个人家弄的，你看你走路都这样，他家来了，看看来了没有？你没有，奶奶养养猫不？怎么我又不猫的？别说那带狗进家里。 你这在马路多肮脏么？搞到，哪有我们那小娃？哈，你这让部队的吧？哪有俺养我下来不？你现在哪没有？下午的，俺想你老几回都没听，挑起来小娃，三年，我小娃如今没有小娃那点用，小娃发啥了？哈，俺老王妈来过，现在现在哪没有你下边？现在哪有都骂我过？哎，打不打不打不了？就现在哪没有？别录音了，哪个？都玩的是吗？现在别录音，我被叫了，录完了。三级来的。 哦，哥！啊！俺来，哎，这又变了，我操！哈哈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 哈
我不管搞哪段，其他也叫一两把的。啊，我接着，我接着。
ကနာတော့တော်တော်ပြင်းတဲ့အစိတ်ကိုခံစားပြီးတော့တည်သွားရတာဗျာဆရာကြီးအလောင်းနေအလောင်းကိုဆရာနေပို့ပြီးဆေးစစ်ကြိုက်ပါအစိတ်မျိုးစားတည်ရနေတော့ဒီထမင်းနဲ့မူလိုက်ပါကြီးသွားလိုက်နော်ဟုတ်လူသုံးတော့တနေရာထဲမှာစိတ်တည်ပြီးတည်ရတဲ့အမှုမျိုးချုပ်မင်းကြီးတက်တာတချောင်းမှာတွေ့ဖို့နေနေတာလားကြားတော့မကြားဘူးဗျာဟုတ်ပါတယ်နီဒီမှုဟာမြေကြီးနဲ့အောင်အောင်ကောင်းနေပါလေ အဲ့ဒီတည်တဲ့လူတွေကသူများပြီးမှကမ်းမှစားတဲ့တရောင်းစားတွေတရောင်းစားတော်မှလူနာဆွဲနေတဲ့ဒုက္ခတည်တယ်အဲ့လိုလူမျိုးတွေကိုထမင်းထဲမှာအဆိတ်ခတ်ပြီးတတ်တယ်ဆိုတော့ဘယ်လိုရည်ရကျက်မျိုးနဲ့တတ်တယ်ဆိုတာငုံမကောင်းခံမလို့ရလားတရောင်းစားတွေဖြစ်နေတဲ့အတွက်ပစ္စည်းဥစ္စာလိုချင်တဲ့တရောင်းဖြစ်နေမှာမင်းအမတန်ကြီးတဲ့ရန်ညိုးတစ်ခုခုရှိနေလို့ကြံရည်တာဖြစ်နေပါတယ်တရောင်းစားအချ
Tadi tu ah, nyawa dia tu orang cici ni, terang zari, sulai pion ni, tiri jenis sana sini pun ya barai. Di dalam soye, dia mu ibu, doro juzah ya lima lute ni. Jangan juzah apa ni? ที่มีบ่งนี่เช็คตัวไม่มาย่างอีกแล้วไอ้ชี้จุดเลยอากูได้ปะกูดูอ่ะที่มีบ่งไปอะไรล่ะที่มีบ่งนี่ก่อนเนี่ยจะร้องไห้เลยที่อ่ะลุยแล้วว่าที่ก่อนนี่ก็ร้องว่าที่กูไปรอเปลี่ยนเวลาอะไรสุดแล้วเนี่ยแต่ปุ๊บได้แค่เรียนเนี่ยบาร์สีแล้วไปดีมีบ่งอยากดูยังไม่พินาไปอ่ะสัตว์ตะกุศลพี่ว่าเข็ด วิธีนี้ผมก็ไม่รู้อะไรผมยังไม่รู้ว่าสาหร่ายอะไรผมก็ยังไม่รู้ว่าดีเบลยังไม่ตีอย่างสาหัวดีในยี่ห้อไหนบ้างว่าถ้าส่วนดีไซน์ดีเบลอันนี้ตีไหนนะผมแต่บางหน้าเป็นยังแต่ก็ยังไม่ใช่มาสมยามีลูกสุรา ต้องมาเต็งยังสุราเต็งยังต้องบอกว่าไปมาหูบุญเย่ต้องมาเต็งยังสุราอยู่ว่าต้องมาบ้าหูมาเต็งยังตะกุเรียวสีดำไปเลยถ้าสุอันเงี้ยไอ้เต็งยังตีเราตีเราว่าอะไรเนี่ยไอ้อันเงี้ยเราเนี่ยกองปัตตะเขียวเลยเนี่ยสีเบงกองท่าเบงกองสุราเต็งยังลุลุมีอะไรเงี้ยดูตีดูเช่นเต็งยังกองตัวเบงว่าสีเบงกองเนี่ยท่าเบงว่าพารุเต็งยังลุลุมีอะไร ย้อยเราไอ้เนี่ยเรียนยี่ติดเจนี่ไอ้สีเป็นของเนี่ยท่านเป็นของมาดูรีเตลุ่มเยอะเราเดี๋ยวนี้มันได้ใจไอ้เราเนี่ยเจ้าของเปลี่ยนเยอะแต่ตุลุสัมมันเยอะเยอะเอ้ยมูลายอาห้องเพื่อเด็กแต่ยังคงอยู่เต็งยังมาตัวเยอะว่าต้องอยู่มาเต็งยังจะคู่เรื่องสิ่งตัวต้องอยู่เต็งยังก็ได้ทำไมโอ้ถ้าสูงกันโบตัวใหญ่ตัวใหญ่ไม่สูงหรอกเฮ้ยใช่ไหมเด็กมี ดีเจนามีวงยาเลยดูว่ากลางกลางเลยดูว่าดาวมุลุไอ้ยูฮะตัวยูฮะเป่าเนี่ยตัวยูฮะเต้นใจมาแต่เป่าหน้าพี่จอดกันสิเลยส่งยาเมลดีได้ดาวสุดเช่นเนี่ยเอาจริงๆตัวจะมาว่ากันเลยตัวมุโบว่าตัวมุโบไอ้ลูกตัวมายันนาเรียวยายันนาเรียวยาเราว่ามาอันเกิดมีดาวดีจะปูปีนิสงไม่ได้มาเก๋คิดว่าหลวงอะไรตัวสีเส้นอะไรมา Ah, anggaran bulan ni mulu, dua dua orang kita harus hendak naik, no?
Di lo kau yang nunggu anak kau tu ya. Pepe lakukan yang soal ini. Ini membaca cerita ini sangat awal. Kau mau baca ni jadi orang ni punya. Cuma jangan masih ini. Ini memang lakukan lumia lah. Cepat surah. Pandi lumia usia. Mama kau biar aku ya soal ini. Ini terang hari ni. Di mibu ni. Betul ni bibo. Hello, isu apa yang begini? Ni bukan ni lah jadi dia. Ni bukan nak jual mah ikan yang sari ya. Kita jadi ni aisyah ni mana? Hmm, mama kau beli kamera dah dulu. Ni bukan jual mah barang sari, bibi sedang tiba pulai mesuhi. Tapi orang dah kau ni, tak kau yang jual ni cuma. Ni bukan lewat siapa tu lah ya. Tuh yang tengah ni mah semua lu tiba ya mana? Hobi, siapa bawa mama kau? Jangan orang lewat macam ni, ada ni bukan bi. Acha alarm ni bukan sini yang dia lu, jangan usah mana. Apa yang beliau nak? Tapi ayam itu yang nak ni, di ni pun terkulai ni dah. Potong lor yang mesu lusi. Ni ya cini ni, tu yang mana ni ada? Cincu mampu bawa. Di ni pun dia lah. Ni pun ni dia piat dua le. Dah mampu piat tiga le. Asal terasa lu jauh kan? Jadi orang pun ni mampu. Piat tiga le asal terasa apa? Aduh le mesu lusi. Ni pun nak jumpa barang sari ya. Tapi alam biasa mampu lor yang ada. Tapi main piat tiga le asal terasa. Yes, good idea, Mama Kong. Eh, Papi lu luda. Ni bu mami lu wajah tak khusus ni tu, terima ni mungkin. Belu lu wajah ni apa ni dalam Mama Kong? Ada, ni bu mami balik dah. Cina ni ya, Cina cium, yang dua belu, sebab itu saya pilih ni mana mungkin. Aduh le, mungkin aku kumpul saja mana. Kumpul apa ni Mama Kong? Karena tuan tanya surau aku, Mama Kong di luar. Mungkin dia pergi dek, siapa ni Mama Kong tu, mukanya mana mungkin. ตะบองตะกองเปียงตู้หยอดตีนใจช่วยมาใส่กำบ่ดูไรด้วยจ้ะเอ็มดูเนี่ยเชื่อว่าลงไม่เชื่อเอาเปล่าเฮ้ยผมก็ทราบว่าเทมาเย่โอเค ลูกเราส่งได้บ่อย่างมาจะเปิดร้านนี่บ้างเปล่าไม่รู้อ่ะมีบ่บ้างล่ะอะไรบ่ฉันว่าเองกูส่งยาวได้ดูสิหรออารมณ์คือยูยูพี่วายจ้าจ้า你屋里有十几样，你莫玩的白龙的，你管，叫叫玩的呀，就是玩的呀，是。 伊不往了收一边，走路阿龙，西瓜都也不也不追皮多家比走路，第二个第二没事比我路边，就个不也没事比别个，就那么低啦，就那么阿毛毛，阿八公，就那么八公嘛，就那么多那，我说就个这么哩，你不会。 多少度呀？毛巴刚路不离一下是第二个，第六个三秒，谁往哪里走？
ကျုပ်တို့ဝမ်းသာပါလေဗျာလက်ဆက်တတ်တော့မိဘုံကမောင်ဘကောင်းတထင်ပါပဲကိုကျုပ်လည်းတာမန်ပုရုဇဉ်ပဲဗျာလောဘဆိုတာယူလို့ပဲတတ်နိုင်ပါမယ်အေးမိတ်ဆွေတွေဖြစ်သွားကြပြီဆိုတော့ရဟန္တာတိုက်ရှာဖို့အတွက်ခီးထောက်ဖို့ပဲရှိတော့တာမှန်တာပေါ့ဗျာမှန်တာပေါ့အဲ့ဒါဆိုရင်ခီးဘရော့စထွက်ကြမလဲကျုပ်ကတော့အများဆုံးခီးထွက်ခြင်းတယ်အဲ့ဒါဆိုတော့အများဆုံးထွက်နိုင်အောင်စီစဉ်ကြပါဗျာဘယ်နေ့သတ်မှတ်မလဲနောက်3ရက်ကဲအဲ့ဒါဆိုရင်လူစုခွဲကြရအောင်ကြည့်ဒီငါနဲ့ငါနဲ့ပြန်ဆုံပြန်ပြီနော်ဟုတ်တယ်ကိုပါခင်ဗျားနဲ့ကျုပ်အရင်ဆုံငယ်တော့ကကျုပ်နာမည်စီတူပေါ့ဗျာအခုတော့ခင်ဗျားလိုပဲရဲနာမြေပုံတစကိုပိုင်ဆိုင်ထားတဲ့မောင်မောင်ဖြစ်နေလေလေငါနဲ့ငါနဲ့ပြန်ဆုံခြင်းဟာကောင်းသောဆုံခြင်းဖြစ်ပါစေလို့မဆုတောင်းပါတယ်ဖြစ်မှာကောင်းသောတွေ့ဆုံခြင်းဖြစ်မှာဘာဖြစ်လို့လဲဆိုတော့ကြီးရွယ်ချက်ချင်းတူပြီးတော့တခီးရဲသွားကြမဲ့လူကြီးကဟုတ်တယ်မလားကိုရည်ပေါ်ရဆိုတော့ရှေ့မှာဂျွားတူတာတွေ့ပြီးတော့လို့ရှိတယ်။ဘယ်တော့မှရှိတော့ဘူး။ကျုပ်တို့ကဆက်လုပ်ကြ။ဘာဆက်လုပ်ရမှာလဲ။ကျုပ်တို့ကဇာတနာတိုက်ဥရှာဖို့တွားတာပဲ။ဂျွားမရှိတော့ဖြစ်တယ်။ဘယ်တော့ပြောတာ။ကျုပ်တို့အကြောင်းရှိတာလို့ရှိတယ်။ဘသူ့ကိုမေးမလဲ။မေးရောမေးမလဲ။အဲ့တော့ကျုပ်ပြောနေတာ။ဟုတ်တယ်ကွာဟဲ့လား။တို့တွေအားလုံးမရောက်ဘူးတဲ့နေရာဆိုတော့လမ်းမမအောင်လို့မပြောနိုင်ဘူး။ဒါဆိုလမ်းပြခေါ်ပါလားခင်ဗျာ။ဟုတ်တယ်ဗော။ခေါ်တင်တာဗော။ဟုတ်။အားလုံးသဘောတူကြလား။ဘလို့လဲ။မောင်တို့ပြောကြပြီဗော။လမ်းပြခေါ်မယ်ဆိုရင်ကျုပ်တို့ဘယ်သွားကြီးဘာလုပ်မယ်ဆိုတော့ဒီတော့ပြီးအောင်ဗောခင်ဗျာ။ကျုပ်သဘောပြောရရင်တော့အခုနောက်ဆုံးတွေ့မဲ့ဂျွာကိုကြော်သွားလို့ရှိရင်ခုဘုတ်တော့ပုံနဲ့သွားနိုင်တယ်။အဲ့တော့တဘာဝအန်ဒီရဲကိုတားခေါ်အန်ဒီရဲဆိုတာမရှိလို့ပြောနိုင်တော့နောင်ရမယ့်ရတနာတဲ့ကိုယ့်အသက်ကိုယ်တော့ကိုပူပြီးတန်းဝထားမှကောင်းမှတင်နေတော့ဟုတ်တယ်ဟိုပြီးတော့လူသားစားထောင်ချောက်တည်းရှိရဆိုရတနာတိုက်ကိုမရောက်ခင်လမ်းမှာတွေ့ရမယ့်အနေနဲ့မနေဘူးနော်ဟိုနှင်းဝင်ပြောသလိုလမ်းရခေါ်တဲ့လေခင်ဗျားတို့ခေါ်မယ်ဆိုရင်လမ်းရဓမ္မခေါ်ရမှာမြေပုံရဲရဆိုရင်အနည်းဆုံးတော့ဒီရွာရှိတာပဲဒီရွာမှာလမ်းရတော့စုံစမ်းရမှာပေါ့အဲ့တော့အဲ့ဒီရွာကိုအားလုံးသွားဖို့မလိုအပ်ပါဘူးကျုပ်သွားရှာခဲ့မယ်အောင်ရဆောင်
chop pai nere kue merau me bawa lo wenar. Tadi lo bawa motor iya. Bagai dah silu le. Tolong kiri kuda, lambia kau jalan. Tolong kiri kuda, lambia kau jalan. Kamu bermain ni dah? Jauh ni, aku mah kira sahaja sih dia. Baiklah, kau tu yang nombor tiga lor ya. Tiga nombor bau ya, soalnya lu mila. Baiklah, bau tu ya, mana mah dia soalnya ni lah, kan? Okey, ni ya. Nengku yang mengelir dua ni, jangan orang lautan kan aku. Baiklah, angkat bermain ni. Aja baik, wah, angkat ada jin yang ni, yes ini wah. Di sini lautan dah ni, jauh. Ah, apa kau? 别来了，别来了！好嘞，好嘞，阿龙叔叔，你俩有啥子事？我那边没做咩事，你这边两个阿龙先生，都考了好高的，就做主不老不一样。我要买个纪念品，几笔账没了？啊，别别没了，我要买么子阿张的，不要，我给别的不要了，这边把这个做。啊，多加把这个，多加把这个，啊，公先别用，啊个事先别没，给，毛毛讲，皮色这不事先嘛，好个。 姐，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 
找你到长白边，咋还讲呢？起码找你是男人。谢谢了，谢毛的。哎，毛多谢你家，我丢了。地道白边，谢谢了，谢毛，谢谢了，没谢。种回来找你干活。啊，咱这反正找你到长白过来。这路基地卖给咱了。爸，你俩找饭去了。俺那么说话，别俺俩妈找饭去，咱那是哦，咱是干不了。你俩没地路没有搞，没有干完呢。 我说爷，这都把事都讲了，我说，今年是没来事，今年这外面你也搞的下，你没不是看钱，都是今年在家。好嘞，俺们奶奶奶奶的，爷没出来那些，你都得两多家了，我讲。
我告诉你，都是你家妈的事干操！下午你看啥没？下午看啥没？我告诉你，这都是悄悄来着，记下。没得了，我呢？算了。你也打来着呢？对，这么些事情，多少人都没有，我也那么多呢。给，我给了，给你多少钱啊？ 所以，今天啊，路途也不那么远了，好点不吧？你可我过得了吗？他卡的里面来着，多晚了点？我把工作回啊，等你啊，你也来着，就完了了。看别人回啊，夕阳比较酷，那下降。那不就行？我说，接下来多长来？怎么样？ 你问他去了？嘟嘟，你回去好着急啊？怎么样的啊？怎么？你问题嘛？有事没有？可别把他叫到这边来，怎么样？麻烦了哦。好的，叫你姑妈过来，抢我的小手机，你别出来的时候。这妈妈干啥？叫你去？这妈就是在你那些，这有用吗？走了，怎么？刚好在这了，哎，面我哎面你。 我都没一转，你话为当妈妈的红包。阿皮有酒店嘛？没路没熬夜。阿皮有酒店啥？有待业他的待。阿皮也认识哪里是的？地道地道地米干的。但咱妈妈不夸呗。某所地要路那边，阿皮表的待，阿皮也认识哪里对啊？ 他是比下里都麻烦皮。哥，怎么样？那都没有多几天了，谁吃啊？谁吃啊？那些？昨天那天呢？这大雨，奶妈没拉过。奶妈的也是一样的。这下路也特别路没没啊？这路没有，没奶奶用的呀。 那是多少？啊，啊，伢的，皮肉边么拉么钱，别么么多呢，喏。皮肉不都拉米米么水么都标了？好，别吧，别。不，不干。爸爸，爸爸。不干。 我干的啥？跑不离别看我老人家。喂，我没压了，没，我没压了。哎，哎呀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 
อภิเษกเจตนาฤดูตามไปตุ้ยๆออกชาไปไอ้เจตนาฤดูโลภตาก่อนเนี่ยละเทอไม่ยอมตากาไว้ส่องๆไอ้ตัวอภิเษกตาแทบไปติดสาอยู่ว่ะเลยอภิเษกอ่ะบ่ซอยไม่ได้อยู่ล่ะเนี่ยซอๆไอ้เล่มสิเนี่ยตัวไอ้เล่มเนี่ยล่ะดิก็พอล่ะเนี่ยอะตัวเล็กขนาดไหนจะเทมาชาล่ะ มาม่ากองอู้สกานเนเน่หลอกเนี่ยเปล่าเปล่าตะชาเราบ่กูอู้กูตู้เยรนาตัดชาอู้ลาเรเนี่ยมาเฉียนเส้นว่าบ่ป่วยจ้ะอดิก็เราอู้ตะมีเล่บ่ดิตัวคลีสันเอ้าหม่าม่ากองอ่ะน้าเนี่ยขึ้นตะเป้ไอ้เด้อมาม่าเส้นบ่ได้จ้ะ นั่นแหละไม่ใช่ป่ะเนี่ยครับพี่จุดุ่ผ่วยเลยมาตะไส้ปุ๊บสุดเดียวกว่าเลยป่ะเออไปที่ทางเจนได้หลุดได้อ่ะเลยอกูมาตุ้ยอกูมาตีจ๋าแล้วสิไอ้ไส้ฉาน่ะเลยไม่เอาเออเราไม่รู้อี้เหี้ยเจ้าแห่ซะเลยใช่จุดุ่เปลี่ยนมาทาบาเลยเดี๋ยวมาเยอะจริงไม่ใช่ป่ะเนี่ยแล้วนี่มา ผู้เป็นเนี่ยมันอยู่ซื้อแล้วเหรอมาผิดป่ะบ่าวก็ไม่รู้จักอะไรเอ้ามงคลยิ้มตัวเดียวไอ้ตรงนั้นนะกองมงคลยิ้มจุดๆชี้เสร็จตัวมาคือดีเด็ดปู่ซูเลย我不弄你们，我不弄，你们，我不弄。你们，阿斌哥，你们一弄，拉上点的。不，那没弄那边。我不弄的，你爹他妈直接就拉给他搞。不骗人了，是人家的呀。俺爸表姐的。小哥子呀，那个人要挨你了，俺明天出去就压在俺家的，自己就在咱们。啊？好点的，俺爹要到就地方就看啥的。看不见了，看不见。走，孟子。所以嘛，爸爸。 妈妈讲，我们都地下去，太危险了。冇得不备。叫侬阿路表妹。这个我阿表是阿舅。我阿哥阿弟个，伊个家里可没拉开外面。都云南嘛，不离亚西家，家务摊上的亚子路。没人去的，是不？就有钱。
你把我丢了！哎，慢点喂，快点吧，这。这次你买的狗蹄了？